মতি অতি নীচ উঁচি রুচি আছি, চহিয় অমিয় জগ জুরই ন ছাছি। ছমি হমি সজন মোরি ঠিঠাই, শুনি হহি বাল বচন মন লাই। মোর বুদ্ধି ତ ଅତି ନୀଚ, କିନ୍ତୁ ଅଭିଳାଷ ଅତି ଉଚ୍ଚ। ଇଚ୍ଛା ହେଉଛି ଅମୃତ ପାନ କରିବାକୁ, ଅଥଚ ଜଗତରେ ଚଲା ପାଣି ମୁନ୍ଦାଏ ବି ମିଳୁନାହିଁ। ତେଣୁ ମୋର ପ୍ରାର୍ଥନା ଏହି ଯେ, ହେ ସଜ୍ଜନମାନେ, ମୋର ଦୃଷ୍ଟତା କ୍ଷମା କରି ଶ୍ରଦ୍ଧାର ସହିତ ମୋର କଥାକୁ ମନ ଦେଇ ମୋର ପିଲାଳିଆ କଥା ଶୁଣନ୍ତୁ। जो बालक कहतो तरी बाता, सुनहि मुदित मन पितुअरु माता। हसी हही क्रूर कुटिल कुविचारी, जे पर दूषण भूषण धारी। पितामाता शिशुर दरोटी वचन शुणी प्रसन्न हुअन्ति, किंतु जेउमाने अन्यर दोषको अलंकार प्रति अलंकार करी धारण करिथांती, ଯେଉଁମାନଙ୍କୁ ପରଦୋଷ ଧରିବାକୁ ଭଲ ଲାଗେ, ସେହିପରି କ୍ରୂର କୁଟିଳ ଓ ଅବିବେକୀ ଲୋକେ ତାହା ଶୁଣି ହସନ୍ତି।